ມາກິນກາແຟກັນ. ກຳລັງຖ້າກັນຢູ່ຄ່ະ ຖ້າກັນໄປເບິ່ງຫຼານສາວແຂ່ງຮອກກີ້ ໄປທັງຄອບຄົວແລ້ວຄ່ະ. ຫຼັງຈາກນັ້ນກໍເລີຍພາກັນໄປທ່ຽວ ໄປເລາະເບິ່ງເມືອງເພິ່ນເນາະຄ່ະເນາະ ທີ່ວ່າແຖວເອື້ອຍຕຸກກະຕາຢູ່ ໄປກິນແຕ່ໃດ ໄປເມືອງກັງຫັນລົມຫັ້ນນະຄ່ະ ແລ້ວກໍໄປເມືອງເກົ່າ Dordrecht ຄ່ະ. ກໍໝົດມື້ເນາະຄ່ະເນາະ ມື້ນີ້ເນາະ ກັບມາກໍກິນເຂົ້າແລງກັນວ່າຊັ້ນເຖາະຄ່ະ. ມື້ນີ້ກໍມີທາງຍາດເພິ່ນກໍມາຢ້ຽມອີກເນາະຄ່ະເນາະ ຍາດທາງເອື້ອຍຕຸກກະຕານີ້ 12 ຄ່ະ ກໍເປັນ 12 ຄົນມື້ນີ້ ເຕັມໂຕະກັບເຂົ້າແລ້ວຄ່ະ ມ່ວນກຶບນະ. ເອື້ອຍຂອງເອື້ອຍຕຸກກະຕາໄປກັບລູກສາວກັບຫຼານສາວແລ້ວຄ່ະ ເພາະວ່າເພິ່ນຕ້ອງໄປກ່ອນກັບຫຼານເຂີຍ. ໂອເຄ. Zo.